መርሐብ ብኩም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ ሰላም ዲብ ቀድም እግል ለሰዓት ለልዳለ አኽባር ቀበት ዐድ ወካርጅ ቀድምኩም። ሰልፍ አርእስ አኽባር። ሓክመት እቅሊም ቅብለት በሐር ቀያሕ ስካን ለትፈናተያ ሙዴርያት ምስሎም ሀድገት። ሙዴርየት ገሉጅ ለትረአ ወራር ዐንበጣ ዕጨይ ሐን መራቀበት አታ። ሐረስቶት እግል ንዋይ ለልትሀየብ አድውየት እት አግቡይ መትነፈዖቱ መትደጋግ እግል ሊደው መትፋቀድ ትቀደመ። እስራኤል ጄሽ አጋር ዲብ ቅብለት ወምግብ ቅጣዕ ቀዛ ልሄርር ክምሰል ሐበረት። ስሎቫክያ ምስል አሜሪካ ለዐለት እግላ እትፋቅየት ዐስከርየት እግል ትግንሐ ክምሰልቱ አትአመረት። እት ዒራቅ ወሱርያ ዲብ ሀላ መዐሳክራት አሜሪካ ህጁማት ገብአ። ዲብ ተፋሲል አኽባር እግል ንትዐዴ። እት እቅሊም ቅብለት በሐር ቀያሕ ስካን ለትፈናተያ ሙዴርያት እብ ደረጀት መዕያ ልትሰርገል ለሀላ በራምጃት ዐማር እግል ልትዓወት መዳላዮም እንዴ አከደው፣ ምን መቅደረቶም ወለዐል ላቱ ሰዳይት ሕኩመት እግል ልትግበእ እግሎም አትፋቀደው። ወካይል ሸዐብ ሙዴርያት አፍዐበት፣ ነቅፈ፣ አዶብሐ ወቅሮረ ለሸርሐው ምስል ሓክመት እቅሊም አሰይደ አስመረት አብርሃ እተ ለወደው ህድግ ቱ። ህቶም ዲብ ረአዮም፣ መሕገዝ ማይ ሲቶ ወከህረበት ሐል እግል ልትባሰር እግሉ፣ ዲብ ክቡድ ላቱ አሽቃላት ጽርግያ ወሕፍዘት ማይ ወትርበት ሰዳይት ማሽነሪ እግል ትግበእ እግሎም፣ እምቡት ለሀላ በርናምጅ አዳልዮት እትሳላት ወመትመዳድ እግል ልፍያሕ፣ እተ ክምሰልሁመ ዐመስ ለጸንሐ እቱ መራክዝ እብ ለትደረሰት ገበይ እግል ልትበነ ትፋነው። አሰይደ አስመረት፣ ዓም ቴለል ከደማት እጅትማዕየት እተይ ሐርስ ወንዋይ እግል ልዕበ ገብእ ለሀላ ወራታት ሕፍዘት ማይ ወትርበት፣ እተ ክምሰልሁመ ብንየት ወአስነዮት አግቡይ ሐቆለ ገንሐት ምስል ወካይል ሸዐብ ሀድገት። እተ ምን ዮም 19 እስክ 29 ኦክቶበር ለወዴታ ዝያረት አሰይደ አስመረት፣ ከደማት ማይ፣ አዳም ወንዋይ እግል ልትአከድ፣ እብ መሻረከት እዳረት እቅሊም፣ ሸዐብ፣ ቅዋት ድፋዕ ወመአሰሳት ዐዲ ሀሎ ልትሸቀል ሀላ ከዛናት ወአሽራም፣ ሄራር አግቡይ ረድምየት፣ አክረት፣ አሽረዓት ወሓለት ሕዝዓት ደገጊት፣ መዳርስ፣ ንቃጥ ማይ ወዐወሊ፣ እተ ክምሰልሁመ ከደማት ሞባይል እግል ልትመደድ ልትሰርገል ለሀላ በርናምጅ ገንሐት ወምስል ለከሰን ጀሃት ናቀሸት እቶም። እምበል እሊ፣ ምስል ዐባይ ዐድ፣ ልጃን ደገጊት፣ መስኡሊን እዳራት ደዋይሕ፣ ሸቃለ ሕኩመት ወብዕዳም ጀሃት ዲበ ለወዴት ህድግ፣ ዲብ በርናምጅ ዐማር ወመሻረከት ሸዐብ ወጄሽ ወፍገሪት ወመትከምካም ደገጊት መንፈዐቱ ወዲበ ተለ ወክድ ለልትሰርገል በርናምጅ ዐማር ወአግቡይ ጽብጠቱ ሀድገት። እት ሙዴርየት ገሉጅ ምን ወርሕ ኦጎስት እንደ አንበተ ልትረአ ለሀላ ወራር ዐንበጣ ዕጨይ ሐን መራቀበት እግል ልእተ፣ እብ መዓወነት ሸዐብ፣ ቅዋት ድፋዕ ወሰብ ምህነት ሐርስ ለልትሐመድ ሽቁል ክምሰል ሰርገለ ተሐበረ። መስኡል መዳፈዐት ዐንበጣ ዲበ ሙዴርየት አሰይድ ኤፍሬም ዑቅባዝጊ እግል ኤሪና እተ ለሀበየ ሐብሬ፣ ዲብ ሐድ 15,000 ሄክታር ዕጨይ ዋሊ በሽላ ዘርእ መደረት ለአጅራ ለሀላ ዕሽል ዐንበጣ ዕጨይ እብ ረሸዮት ደዋ ሐን መራቀበት ክምሰል ተሸርሐ። እተ እብ መካይን ረሸዮት አስማም ለተሌት ወራት መዓወነት ሰብ መቅደረት ሸዐብ ወጄሽ ውቁል ክምሰል ዐለ እንደ ሐበረ ሄኒ፣ ዲበ ኢትበጽሐ ድዋራት እግል ኢለህለ ሐረስቶት ወሰብ ንዋይ እብ ዕሽል ለልትሐረክ ልግባእ ወዓታብ ሐቆረው አጊድ ዲብ ድዋሮም እተ ለሀላ መክተብ እዳረት አው ውሕደት ቅዋት ድፋዕ እግል ለሐብሮ አትፋቀደ። ሙዲር ሙዴርየት ገሉጅ አሰይድ ደሰ ዘርእሚካኤል እብ ጀህቱ፣ ለዐንበጣ ዲብ ዕጨይ ወደረጀት ውላድ ባጽሕ ለሀላ አዝረአት መደረት ምንመ አጅራ፣ ፈድል ለገብአት ካድም ሐን መራቀበት ክምሰል አተ እንደ ሸርሐ፣ በክት ሐቆ ረክበ አዜመ እግል ልትፋረ ሰበት ቀድር፣ ሙጅተማዕ ዲብ ጠቢዐት ወአግቡይ ዳፍዖት ዐንበጣ ዕጨይ ለሀለ እግሉ ፈሀም እግል ልዕበ፣ ሰብ መቅደረት ወሙሓደራት ወአትፋዝዖት እግል ለህሌ ክምሰል ወጅብ አፍሀመ። ሐረስቶት እግል ንዋይ ለልትሀየብ አድውየት እት አግቡይ መትነፈዖቱ መትደጋግ እግል ልግበእ ወአከዶት ዐላፍ ንዋይ ዶሮም እግል ልቀድሞ መትፋቀድ ትቀደመ። ዲበ ከደማት መራቀበት ወቀዋኒን እቅሊም ዐንሰበ በዐል መቅደረት መራቀበት ርዝቅ ንዋይ ሻበት ቅሳነት ክብሮም እግል ኤሪና ለሀበተ ሐብሬ፣ ፈሀም ወፈዛዐት ሙጅተማዕ ዲብ መትነፈዕ ልግበእ ወአግቡይ ጽብጠት ደዋ ዲበ ትትሐዘ ደረጀት ሰበት ኢበጽሐ፣ መሻክል ሳድፍ ክምሰል ጸንሐ፣ እትሊ ወክድ እሊ እበ ገብአ ሀላ አትፋዝዖት ለፈሀም ዲብ ለዐበ መጽእ ክምሰል ሀላ ሸርሐት። ዲበ ለትወቀለት ደረጀቱ እግል ልብጸሕ እብ ሕበር እግል ልትከደም ክምሰል ወጅብ ህዬ አትአመረት። ሻበት ቅሳነት እንደ አትሌት፣ ደወ ለንስእ ንዋይ ስጋሁ ልግበእ ወሐሊቡ መትመዋን መደረት እግል ልሰብብ ሰበት ቀድር፣ ሐረስቶት ደወ እብ ዋጅብ ናይላ ኢአትመማ ንዋይ ፍገሪት ምን መትመዋን እግል ልትጀመሎ ተሐሰበት። ኢራትዕ ደዋ ሕማም ክምሰል ወስክ እንደ ሐበረት፣ ናይ ሐረስቶት እብ ሰብ መቅደረት ለልትቀረረ ደዋ እግል ለትቀረረ እግሉ ንዋይ ሌጣ እግል ለሆቡ መክረት። ዲብ ደንጎባ፣ ደዋ ሐይዋናት ዐለት መትነፈዖቱ ሐቆ ሐልፈት እብ ውዛረት ሐርስ እንደ ትጀመዐ እብ ደማነት ለበ ገበይ ሰበት ልትሸነክ፣ ሐረስቶት ዲብ ውሒዝ፣ እሳት፣ ሙስተረሐት አውመ ዲብ ለኢትወጅብ አካነት እግል ኢልልከፎ ተሐሰበት። መትነፈዖት ለሐልፈ ደዋ ሄኒ ዲባ እት ባካቶም ለህሌት መአሰሰት ውዛረት ሐርስ እግል ልሰሉሙ ትፋኔት። እት ሙዲርየት ማይ ዐይኒ ወዐሰብ ተእሂል መራዐየት ምስኩናም ዐቅል ወዐቦት ተሀየበ። ምን ዮም 21 ኦገስት አስክ 24 ኦክቶበር ዲብ ማይ ዐይኒ እግል ዋልዴን ሬፍዐት ለተሀየበ ተእሂል፣ ዲብ አግቡይ ራዐዮት ምስክነ ዐቦት ወዐቅል ለቦም ጀሃት እብ ዓመት፣ ዲብ አግቡይ ሙነት ሐረከቶም፣ መታብዐቶም ወእግል ልግበእ ለቡ ሕስር መትፋቀዲ አው መቅደረት እብ ፍንቲት ትሸርሕ ትቀደመ። መመቅርሐይት ሽቁል ፈርዕ መሕበር ምስኩናም ዐቦት ወዐቅል ዲብ አቅሊም ግብለት አሰይደ ዑቅበ ሕሩይ ዲበ ሙዲርየት 78 ምስኩናም ክምሰል ህለው እንደ ሐበረት፣ ዲበ መጽእ ወክድ ክእነ ለመስል ምህሮ ወሰዳይት እግል ልትሀየብ ክምሰልቱ ሐበረት። መስኡል መክተብ ዐማል ወመንገፎ እጅትማዕየት ዲበ ሙዲርየት አሰይድ ተክለ ዛይድ እብ ጀህቱ፣ ዋልዴን ወሬፍዐት አጀኒት ለትትሐዘ መራዐየት ዲብ ወዱ ምስል ሙጅተማዕ ክምሰል ልትሓበሮ ወመትነፈዐት ከደማት እጅትማዕየት ክምሰል ገብኦ እግል ልግብኦ አትፋቀዳ። ዲብ ደንጎባ እብ ደረጀት ሙዲርየት ለጅነት መመቅርሐይት መሕበር ምስኩናም ዐቦት ወዐቅል ተሐሬት። ሕድ እበ ለሸብህ ሙጅተማዕ ዲብ ምስክነ ዐቦት ወዐቅል ለሀለ እግሉ ፈሀም እግል ልዕቤ፣ ዶር ሰብ ሽርከት ጀሃት እግል ሊዚድ እግል ልትከደም መስኡል መሕበር ምስኩናም ዐቦት ወዐቅል እቅሊም ግብለት በሐር ቀያሕ ሰይድ ተስፋይ ተክለ ትላከ። እት መዲነት ዐሰብ ዲበ ለገብአ ህድግ፣ ሀደፍ ወመሃም መሕበር ለሸርሐ ሰይድ ተስፋይ፣ ምስክነ ዐቦት ወዐቅል ለቦም መዋጥኒን ሰዳይት እብ ሰበት ለትገብእ እግሎም በርናምጅ ተውዲሕ ተሀየበ። ምስኩናም ዐቦት ወዐቅል ወዓይላቶም ሰዳይት እግል ልርከቦ፣ ምስል ሰብ ሽርከት ጅህድ ክምሰል ገብእ እንደ ሐበረ፣ ምስኩናም ከደማት ተዕሊም እግል ልርከቦ ለገብእ ጅህድ እግል ልትዓወት ዶር ኩሉ ሙጅተማዕ እግል ሊዚድ አትፋቀዳ። አሰይድ ተስፋይ ዲብ ደንጎባ ዋልዴን አጀኒቶም ዲብ አብያት እግል ኢልትበኦ፣ ምስል ሙጅተማዕ ዲብ ልትሓበሮ መትነፈዐት እግል ልግብኦ ህዬ ትፋና። ዲብ እቅሊም ምግብ መዳርስ ካልኣይት ወምግባይት ደረጀት ዲብ እምትሓን ሸሃደት ሰነት ድራሰት 2022 2023 ንቃጥ ውቁል እግል ለአምጸአው ደረሳን አትናየተ። መድረሰት ካልኣይት ደረጀት እምበሀረ ማሌ 29 ኦክቶበር ዲበ ለወዴተ ዓደት ንቃጥ ውቁል እግል ለሰጀለው 41 አንፋር 35ይት ደውረት ክድመት ወጠን ደረሳሀ ጀዋዝ ሀበት። ሙዲርለ መድረሰት አሰይድ ብርሃነ አነንያ እተ ለአስመዐ ከሊመት፣ እብ ደረጀት ለመድረሰት ናይ ሰልፍ ላቱ ጀዋእዝ እግል ለነስአው ዝያድ ፍገሪት ሰኔት እግል ለአምጽኦ፣ እግል ልክደሞ መስኡልየት ለለአረፍዕ ወእግለ ግራሆም ለህለው አሰሮም እግል ልጽበጦ ገጽ ቀደም ለሰንድ ክምሰልቱ ሐበረ። መስኡል መክተብ ተዕሊም ቅብለት ምፍጋር ጸሓይ መምህር ግርማይ ዐንዱ እብ ጀህቱ፣ ለዮም ዓመት ርክብት ለህሌት ፍገሪት እግል ዝያድ ካድም ለተአትናይት ክምሰልታ እንደ ሐበረ፣ ደረሳ እበ ፍገሪት እንደ ኢልትፋግዖ እግል ዝያድ ዐውቴ እግል ልሽቀው ትፋና። ሕድ እበ ለሸብህ ዲበ ሙዲርየት ጸጸራት ወጎዳይፍ ለህለያ ምግባይት ወካልኣይት ደረጀት ሐድነት ወ24 ማዮ ዲብ እምትሓን ሸሃደት ሳምናይ ፈስል ንቃጥ ውቁል እግል ለአምጸአው ደረሳህን ጀዋእዝ ሀበያ። ሙዲር መድረሰት ሐድነት መምህር ዳንኤል ሀብተ እተ አስመዐ ከሊመት፣ ዲብ እምትሓን ሳምናይ ፈስል ምነ ሻረከው 680 ደረሳይ ለ76.4 ምእታይት ክምሰል ሐልፈው፣ ምኖም ለ33 ምን 85 ምእታይት ወለዐል ለአምጸአው ክምሰልቶም ሐበረ። መድረሰት ምግባይት ደረጀት 24 ማዮ ዲበ ለወዴተ ዓደትመ ምን 271 ደረሳይ ለ92.3 ምእታይት ክምሰል ሐልፈው፣ ምኖም ህዬ ለ35 ጀዋእዝ እግል ልንሰኦ ክምሰል ቀድረው ሙዲር ለመድረሰት መምህር አንገሶም አለም ሸርሐ። እት እቅሊም ግብለት ሙዲርየት ድባርዋ ዲብ ደገጊት ዐዲ ሐርቦ፣ ዐዲ ጓሪ ወህርጉድ፣ እብ አሳስ አዋጅ 58 ሰነት 1994 ዋጅቦም ለአትመመው 240 ምዋጥኒን አርድ ሰከን ተሀየበው። እብ አሳስ እሊ፣ ዲብ ዐዲ ሐርቦ 18 አንሳት ለብእቶም 104፣ ዲብ ዐዲ ጓር ሄኒ 16 አንሳት ለብእቶም 49 መዋጥኒን ወዲብ ህርጉት 75 አንሳት ለብእቶም 187 ክል ምኖም ከ 270 ምትር ሙካዐብ ተሀየቦም። ዲብ ዮም 27 ኦክቶበር ዲብ ዐዲ ሐርቦ እተ ለገብአት ዓደት መስኡል መክተብ አርድ ማይ ወድዋር እተ ሙዲርየት አሰይድ መሐር ተክሌ ለእግል ስካን ለተሀየበ አርድ እብ ተክጢጥ ለዳላ ክምሰልቱ እንደ ሐበረ፣ ዲበ ውጅቡ መዓል እግል ልውዓል እንደ አትፋቀደ ዝበ ልግባእ ወበዱል ምኑዕ ክምሰልቱ ወደሐ። መክተብ ውዛረት ዐመል ወመንገፎ እጅትማዕየት ሙዲርየት ባርንቱ፣ ምስል መክተብ ተዕሊም እንደ ተዓወነት እግል 285 ደረሰ ግዱዓም ሰዳይት አላት ምህሮ ወዳ። ዲብ ዮም 28 ኦክቶበር ዲበ ለገብአት ዓደት መስኡለት መክተብ አሰይዳ ሃና ዑስማን ዲበ ሀበቱ ተውዴሕ፣ ለሰዳይት ለገብአት እግሎም እብ ልጃን ለትሌለው ክምሰልቶም እንደ ሐበረት፣ ዋልዴን ዲብ አትናያት ወመታብዐት አጀኒቶም እግል ልጅሀዶ ትፋኔት። መስኡል መክተብ ተዕሊም ዲባ ሙዴርየት አሰይድ ዳዊድ ካላላ እብ ጀህቱ፣ ለገብአት ሰዳይት ደረሰ እብ ሰበብ መሕገዝ አላት ምህሮ ምን ዐግሎ ተዕሊም እግል ኢልትረፎ ዶር ዐቢ ክምሰል በ እንደ ሐበረ፣ ደረሰ ዲብ ድራሰቶም መትጃግረት እግል ልግብኦ እግል ልክደሞ አትፋቀደ። እበ ለገብአት እግሎም ሰዳይት ሐምዴሆም ለቀደመው ዋልዴን አጀኒት ለትትሐዘ ደረጀት እግል ልብጽሖ፣ ምስል ሙደርሲን ዲብ ልትሳዱ ክምሰል ሸቁ አከደው። ሓይሳም ወሓይሳት መተቅብለትና ለአስክ ለታብዐኩም አክባር ቀበት ዐድ ቱ፣ ሐቆላ መትዓደይት ዲብ አክባር ካርጅ እግል ንትዓደ። እስራኤል ዲብ ካልኣይት መርሐለት ህጁማታ፣ ጄሽ እገር ዲብ ቅብለት ወምግብ ቅጣዕ ቀዛ ክምሰል አትፈረረት ሐበረት። እተ ቅጣዕ ክርዱናም ለህለው አንፋር ሙአሰሳት ሙነዘመት መጅልስ ቅራን፣ እስራኤል ዐስሮታት አላፍ ሰብ ደሐን ክቱላም እቱ ለህለው እስብዳልየት ክምሰል ዘብጠት ሐበራ። እምበል እሊ፣ እንክር ቅብለት ቀዛ ወምስል ክፋል ግብለት ለለሓብር አግደ ኸጥ ክምሰል ደብአቱ ትሸርሐ። ሐማስ ዲበ ለአፍገረቱ ሸርሕ፣ ጄሽ እስራኤል ለአርእዩ ልትበህል ለሀላ ሄራር ምን አማን ለሬማ ክምሰልቱ እንደ ሐበረት፣ ህጁማቱ እንደ ትፈለላ እግል ልስሐብ ክምሰል ትቀሰበ አትአመረት። እስራኤል ዲብ ግንራሪብ ምውዳቅ ጸሓይ ለትወድዩ ህጁማትመ ድቅቡቱ ክምሰል ህሌት ተቃሪር እት ለሐብሮ፣ ምን ዮም 7 ኦክቶበር 33 ጅና ለብእቶም 115 ፈለስጢንይን ክምሰል ትቀተለው ወደሐው። እሊ ክእነ ዲብ እንቱ መጅልስ አምን ሊከ ኢማራት እብ ሰበት ለእስራኤል ዲብ ቅጣዕ ቀዛ እት ብግስቱ ለህሌት ህጁማት ጄሽ አጋር ወራቲት ሻፍገት ዲብ ቀዛ እግል ልህደግ ዮም እጅትማዕ ሻፍግ ክምሰል ወዴት ተሐበረ። ምናተ አሜሪካ ወሰብ ሽርከተ ላተን ድወል ምውዳቅ ጸሓይ ድድ እስራኤል ለትቀደመ ስታት ቀራር እግል ልክርዓሁ ክምሰል ቀድረ ልትሸረሕ ሀላ። እብ ጀህት ብዕደት እብ ዜሮኖት ቀጠር ፍንጌ ሐረከት እስራኤል ወፈለስጢን ብጉስ ለህለ ህድግ ሰላም ዲብ ዮም 30 ኦክቶበር እብ ሐዲስ ክምሰል አንበተ ተሐበረ። እተ ህድግ ሐረከት ሐማስ ራድኢት እንሳንየት ወፔትሮል ዲብ ቀዛ እግል ልእተ በክት እግል ልትሀየብ፣ ናይ ሐምስ አምዕል አብጠሮት ዐዳወት እግል ልግበእ ወዲብ አካኑ ጻብጣሞም ለህለው እስራኤልይን ወብዕዳም እግል ልጠለቆ ክምሰል ጠልበት ልትሀደግ ሀላ። ሐረከት ሐማስ ቀደም እለ ዲበ ለአፍገረቱ ሸርሕ ሐድ 50 ምና ጻብጠቶም ለህሌት ሰብ ደሐን እብ ለክፍ እስራኤል ክምሰል ትቀተለው አትአመረት። ስሎቬንያ ምስል አሜሪካ ለዐለት እግለ ዐላቀት እትፋቅየት ዐስከርየት እግል ትግንሐ ክምሰልቱ አትአመረት። እተ ዐገል ዐስከርየት አሜሪካ ተሐፉዛት ክምሰል በ ለሸርሐት ውዛረት ካርጅየት ስሎቬንያ፣ ዐዳ መሳልሐ ዲብ ሕሳብ ለኢአታ እትፋቅየት ክምሰል ኢትትከበት አፍሀመት። እተ ሐልፈያ ሰኖታት ዲብ ዐገል ሕስር ካርጅየት ወድፈዕ ዐዳ ፈሸል ሳድፈ ክምሰል ጸንሐ ለሸርሐት ለውዛረት፣ እለ ዛህረት እለ ምስል አሜሪካ ለትፈረመት እትፋቅየት ለትሳወየት ክምሰል ኢዐለት አፍሀመት። ነፈር ሕልፍ ወቅብለት አትላንቲክ ኔቶ ላታ ስሎቫኪያ፣ ዲብ ዩክሬን ትነድኡ ለጸንሐት ሰዳይት ዐስከርየት ክምሰል አብጠረት ዲበ ለሐልፈየ አምዔላት ክምሰል ሐበረት ለልትፈቀድ ቱ። እግል ዩክሬን ለትገብእ ሰዳይት ዐስከርየት ለሐርብ ክምሰል ትኬልሙ ሐዲስ ርኢስ ውዘራእ ሮበርት ፌኮ ሐበራ። ኔቶ እግል መሳልሕ አሜሪካ እባ ለትቀድሙ አግቡይ ለትትመራሕ ክምሰልታቱ ለልትሸረሕ። እት ዒራቅ ወሱርያ ዲበ ሀላ መዐስከራት አሜሪካ ህጁማት ገብአ። ማለ 29 ኦክቶበር ዲብ ዒራቅ ወሱርያ ዲብ ሀላ መዓስከራት አሜሪካ ህጁማት ጥያራት ዐይን ወሚሳይላት ክምሰል ገብአ ዔማታት አክባር ሸርሐ። እለ ህጁማት ሐዲስ አሜሪካ ዲብ ክልኤ ለደውለት አሰራ ዲበ ለሀለ አህዳፍ ዐስከርየት ኢራን ሐቆላ ወዴቱ ህጁም ቱ። ለወዴቱ ለከፍ እብሊ ሄኒ ለህጁማት በሊስላ ምስዳር እግል ልግባእ ክምሰል ቀድር ለባካት ምን ቅሩብ ለደሉ መሐልሊን ለሐብሮ። ኢራን ዲብ አህዳፋ ለገብእ ህጁማት እብ ዕጹፋት በሊስ ክምሰል ተህይብ እቱ ተሐዝር ክምሰል ጸንሐት ልትአመር። ሀለዮት ዐስከርየት አሜሪካ ዲብ ምግባይ ምፍጋር ጸሓይ ለአመመ ህጁማት እትለ ሰነት ክምሰል ወሰከ ተቃሪር ለአፍህሞ። ከግድም ሓይሳም ወሓይሳት መተቅብለትና፣ አስክላ መታብዐትኩም ዲብ ነሐምድ፣ እግል እለ ሰዓት ለለዳለ አክባር ዲብላ አትማም ህሌና። አርእስ አክባር እንደ ቀራኮ እግል እሳረሕ ምንኩም። ሓክመት እቅሊም ቅብለት በሐር ቀያሕ ስካን ለትፈናትያ ሙዴርያት ሀድገት። እት ሙዴርየት ገሉጅ ለትረአ ወራር ዐንበጣ ዕጨይ ሐን መራቀበት አታ። ሐረስቶት እግል ንዋይ ለልትሀየብ አድውየት እት አግቡይ መትነፈዖት መትደጋግ እግል ሊደው መትፋቀድ ትቀደመ። እስራኤል ጄሽ አጋር ዲብ ቅብለት ወምግብ ቅጣዕ ቀዛ ለሄርር ክምሰል ሀላ ሐበረት። ስሎቫክያ ምስል አሜሪካ ለዐለት እላ እትፋቅየት ዐስከርየት እግል ትግንሐ ክምሰልቱ አትአመረት። እት ዒራቅ ወሱርያ ዲብ ሀላ መዓስከራት አሜሪካ ህጁማት ገብአ። ደሐን መየው።